Biophysical Profile ຄືການຕວດຫ້າຢ່າງ ໃຊ່ໄໝ? ມີອະໄລບ້າງ? ເພື່ອເຂົາອອກຂໍ້ສອບ ຂໍ້ໃດໄມ່ໃຊ່ການຕວດ Biophysical Profile ແບບນີ້ ເຮົາກໍຕ້ອງຕອບໃຫ້ໄດ້ເລີຍເນາະ. ເພາະນັ້ນເຮົາຕ້ອງຈຳໃຫ້ໄດ້ ມີຕວດອະໄລບ້າງ ຫ້າຢ່າງ. ໜຶ່ງ ການຫາຍໃຈ ສະໄລທີ 90 Biophysical Profile ຕວດຫ້າຢ່າງ. ໜຶ່ງ ຄືການຫາຍໃຈຂອງທາລົກ. ສອງ ການເຄື່ອນໄຫວ ການຫາຍໃຈ ການເຄື່ອນໄຫວ. ສາມ ຄວາມຕຶງຕົວຂອງກ້າມເນື້ອ ມັນບໍ່ຄືກັນ ການເຄື່ອນໄຫວ ແຕ່ຕົວທີສາມເນີ້ຍ ເຮົາຈະເນັ້ນຕວດເລື່ອງຂອງຄວາມຕຶງຕົວຂອງກ້າມເນື້ອ ແຂນ ຂາ. ສີ່ ຄືການເຕັ້ນຂອງຫົວໃຈ ແລ້ວກໍອັນສຸດທ້າຍກໍຄືຕວດນ້ຳຄຮ່ຳ ຈຳໄດ້ບໍ່? ເງີຍໜ້າຂຶ້ນມາ. Biophysical Profile ຕວດອະໄລບ້າງ? ການຫາຍໃຈ ການເຄື່ອນໄຫວ ການຕຶງຕົວ ຂອງກ້າມເນື້ອ ຂອງກ້າມເນື້ອ ການເຕັ້ນຫົວໃຈ ແລ້ວກໍປະລິມານນ້ຳຄຮ່ຳ. ໄອ້ຂໍ້ສອງ ການເຄື່ອນໄຫວ ຫຼືເຮົາບອກວ່າຕວດການດີ້ນ ການດີ້ນ ການດີ້ນ ການດີ້ນ. ທີນີ້ການຕວດກໍຄື ໃຫ້ຄຸນແມ່ນອນໃນທ່າຟາວເລີໃຊ່ໄໝ? ນອນສີສະສູງ ນອນຟາວເລີ ຕວດໂດຍໃຊ້ການອັນຕຣາຊາວ. ເພາະສະນັ້ນຄົນຕວດກໍຕ້ອງເປັນແພດເນາະ ບໍ່ແມ່ນພະຍາບານ. ທີນີ້ການຕວດນະ ມັນມີເກນແບບນີ້ ຄື ຄູຊິຂຽນໃຫ້ເບິ່ງ ເອົາກະດາດແຜ່ນໃໝ່ມາ ມັນມີເກນແບບນີ້. ມັນມີອັນຕວດຂໍ້ໜຶ່ງໃຊ່ໄໝ? ສອງ ສາມ ສີ່ ຫ້າ. ໜຶ່ງ ຕວດຫຍັງ? ການຫາຍໃຈ ຫາຍໃຈ. ສອງ ການເຄື່ອນໄຫວ ເຄື່ອນໄຫວ ຫຼື ດີ້ນ. ສາມ ການຕຶງຕົວຂອງກ້າມເນື້ອ ຕຶງຕົວຂອງກ້າມເນື້ອ ແລ້ວກໍສີ່ ຫົວໃຈ ຂອງຫົວໃຈ. ທີ່ແນ່ໆຕ້ອງຈຳຫາຍໃຈກັບຫົວໃຈໄດ້ ແລ້ວກໍສຸດທ້າຍກໍຄື ປະລິມານນ້ຳຄຮ່ຳ. ເຂົາຕວດແບບນີ້ ການແປຜົນ ເຂົາແປຜົນແບບນີ້ໄປ ມີແຄ່ສອງຊ່ອງ. ສູນກັບສອງ ເຂົ້າໃຈໄໝ? ຕວດຫ້າຢ່າງ ແຕ່ລະຢ່າງມີຄະແນນຢ່າງລະ 2 ຄະແນນ ບໍ່ສອງກໍສູນ ມີແຄ່ນີ້ ແມ່ນບໍ່? ເພາະສະນັ້ນຄະແນນລວມມັນຊິເປັນ 10 ຄະແນນ ແມ່ນບໍ່? Biophysical Profile ຄະແນນລວມເປັນ 10 ເພາະສະນັ້ນມາດູເກນການຕວດນິດໜຶ່ງນະ ອາຈານອາດຈະໄມ່ໄດ້ອອກຮູບໃຫ້. ໃນການຕວດ ເດັກຈະຕ້ອງຫາຍໃຈຢ່າງນ້ອຍໜຶ່ງຄັ້ງ ໃຊ່ໄໝ? ເດັກນ້ອຍຫາຍໃຈ ຖ້າຫາຍໃຈໃຫ້ 2 ຄະແນນ ຖ້າບໍ່ຫາຍໃຈໃຫ້ສູນ ເຂົ້າໃຈ? ຄືຕອນຕວດນີ້ຕ້ອງຢູ່ໃນຄັນ ຫຼືວ່າຕ້ອງໄຂ້? ຢູ່ໃນຄັນ ຢູ່ໃນຄັນ ບໍ່ແມ່ນເດັກ. ການປະເມີນສະພາວະທາລົກໃນຄັນຄ່ະ ຖ້ວຍທີໜຶ່ງ ການປະເມີນສະພາວະທາລົກໃນຄັນ ເຂົ້າໃຈບໍ່? ບອກອັນຕຣາຊາວໄງ ໃຫ້ຄຸນແມ່ນອນຟາວເລີ ຄຸນໝໍກໍອັນຕຣາຊາວສ່ອງດູໃຊ່ໄໝ? ສ່ອງດູ ອ້າວ ມັນຫາຍໃຈຫຼືເປົ່າ? ໂອ້ ມັນກໍຫາຍໃຈຢູ່ນະ 30 ວິນາທີ ຫາຍໃຈຢ່າງນ້ອຍຕ້ອງ 30 ວິນາທີນະ ຫາຍໃຈຄຶ່ງນາທີ ເອົາໄປເລີຍ 2 ຄະແນນ. ສອງ ການດີ້ນເປັນຈັ່ງໃດ? ເປັນຈັ່ງໃດ? ຕ້ອງມີການດີ້ນຢ່າງນ້ອຍສາມຄັ້ງ ເຫັນໄໝ? ມີການດີ້ນຢ່າງນ້ອຍສາມຄັ້ງ ເອົາໄປ 2 ຄະແນນ. ຖ້າມັນບໍ່ດີ້ນ ມັນນອນຢູ່ຊື່ໆ ຢູ່ຢ່າງນັ້ນນະ ໃຫ້ສູນ ໃຊ່ໄໝ? ເດັກໄມ່ດີ້ນເລີຍ. ທີນີ້ພໍມາດູຂໍ້ສາມ ແຮງຕຶງຕົວຂອງກ້າມເນື້ອ ເຫັນໄໝ? ເຂົາດູອະໄລຄະ? ດູຊິ ຕ່າງຈາກການດີ້ນນະ ການດີ້ນບາງທີເດັກມັນກໍແບບພລິກຕົວໄປມາ ໃຊ່ໄໝ? ແຕ່ການຕຶງຕົວຂອງກ້າມເນື້ອ ເຂົາຈະດູທີ່ແຂນຂາ ເຫັນບໍ່? ເຫັນບໍ່? ຈະຕ້ອງມີແບບນີ້ ຫຼື ເຂົ້າໃຈບໍ່? ນີ້ຄືດູການຕຶງຕົວຂອງກ້າມເນື້ອ. ໝໍເຂົາສ່ອງອັນຕຣາຊາວເຂົາຈະເຫັນ ເດັກມີການກຳມືຄາຍມື ຫຼືມີການງໍແລ້ວກໍຢຽດ ງໍແລ້ວກໍຢຽດ. ໂອເຄ ຄວາມຕຶງຕົວໃຫ້ໄປເລີຍ ໄດ້ປະ? ເນີ້ຍ 2 ຄະແນນ. ແຕ່ຕົງການດີ້ນຕ້ອງດີ້ນສາມຄັ້ງນະ ຕ້ອງດີ້ນສາມຄັ້ງ ຈຳໄວ້. ທີນີ້ຫົວໃຈເປັນຫຍັງ? ຫົວໃຈກໍຕ້ອງມີການເພີ່ມຂຶ້ນ ເຫັນບໍ່? ຄືກັນກັບ MST ເລີຍ ເຫັນບໍ່? ຫົວໃຈຕ້ອງເພີ່ມຂຶ້ນ 15 ເທື່ອ ເວລາມັນດີ້ນ. ສົມມຸດຄຸນໝໍກຳລັງສອນອັນຕຣາຊາວຢູ່ໃຊ່ໄໝ? ກຳລັງນອນຢູ່ ສັກພັກດີ້ນ ເມື່ອກີ້ນອນນິ່ງໆ ຫົວໃຈ 140 ພໍດີ້ນປຶບ ຫົວໃຈຕ້ອງເປັນເທົ່າໃດ? 145 ໂອ້ 155 ຈະບວກເລກຜິດຕະຫຼອດ ບວກ 15 ໄມ່ໃຊ່ບວກ 5 ນະ ເທີຈະຫຼົງບວກ 5 ເດ້ ສຸກສັນ ຮະ ລັດດາ ເທີຈະບວກ 5 ຕະຫຼອດ ເທີຕ້ອງບວກ 10 ເພາະນັ້ນຫົວໃຈຕອນດີ້ນ ໂອ້ຍ ຈາກ 140 ເມື່ອກີ້ມັນຈະຕ້ອງເພີ່ມໄປເປັນ 155 ແບບນີ້ໃຫ້ 2 ຄະແນນ ເຂົ້າໃຈບໍ່? ນະ ນີ້ຄືຫົວໃຈຕ້ອງມີການເພີ່ມຂຶ້ນ ຖ້າເໝືອນກັນຕົວເອງ. ອັນສຸດທ້າຍນ້ຳຄລ່ຳເປັນໄງ? ນ້ຳຄລ່ຳ ນ້ຳຄລ່ຳໝໍກໍຈະສ່ອງໄປດູວ່າ ຄືນ້ຳຄລ່ຳເນີ້ຍ ມັນໄມ່ໄດ້ຢູ່ແບບທີ່ດຽວເນາະ ເຂົາຮຽກວ່າ ເຮົາຮຽກວ່າມັນຢູ່ເປັນແບບ pocket pocket ຄືມັນຈະມີຕົວເດັກຢູ່ຕົງກາງໃຊ່ໄໝ? ບາງທີອາດຈະເປັນ pocket ດ້ານນີ້ pocket ດ້ານນີ້ ຫຼື pocket ດ້ານຂ້າງ ດ້ານບົນ ຕົງກາງ pocket ໃດ pocket ໜຶ່ງປົກກະຕິກໍໃຫ້ຄະແນນເຕັມ 2 ເນາະ. ເພາະນັ້ນປະລິມານນ້ຳຄລ່ຳ ເພາະວ່າ EFI ຕ້ອງຢ່າງນ້ອຍເທົ່າໃດ? ເສັ້ນຜ່າສູນກາງມາກກວ່າ 1 ເຊັນ ເປັນໄປໄດ້ເນາະ. ເສັ້ນຜ່າສູນກາງຂອງນ້ຳຄລ່ຳ 1 ແອ່ງ ເຂົ້າໃຈວ່າ 1 ແອ່ງໄໝ? ມັນຢູ່ເປັນສ່ວນ ເປັນສ່ວນ ເປັນແອ່ງ ສ່ວນໜຶ່ງວັດ ຖ້າວັດໄດ້ 1 ເຊັນໄດ້ວັດ ງ່າຍນະ ຈົບແຄ່ນີ້ເອງ. ອັນທີນີ້ມາດູການແປຜົນ. ເຮົາຮູ້ແລ້ວວ່າ biophysical profile ຕວດໂດຍໃຊ້ອັນຕຣາຊາວຕວດ ແລ້ວກໍຕວດຫ້າຢ່າງ. ພໍຕວດເສັດ ເອົາ ໃຫ້ຄະແນນມາແລ້ວ ຄະແນນ ມາດູຄະແນນ ການແປຜົນ. ຖ້າ 8 ຄະແນນຂຶ້ນໄປ ແປວ່າອະໄລ? ປົກກະຕິດີ. ຖ້າໝໍຢາກໃຫ້ໝັ້ນໃຈ ກໍນຳມາຕວດຊ້ຳກໍໄດ້ ກັບບ້ານ. ທີນີ້ຄະແນນຢູ່ທີ່ 6 ຄະແນນ ເປັນໄງນະ? ຂາດອອກຊີເຈນ ສ່ຽງພາວະຂາດອອກຊີເຈນ ຕ້ອງຕວດຊ້ຳໃນ 4-6 ຊົ່ວໂມງ. ຖ້າໄດ້ຄະແນນ 6 ຄະແນນນະ ຖ້າໄດ້ 6 ຄະແນນ ໃຫ້ຕວດຊ້ຳ. ຈິງໆ ຕວດຊ້ຳ 1 ຊົ່ວໂມງ ຕວດຊ້ຳ ໃຫ້ຕວດຊ້ຳ. ຖ້າໄດ້ 6 ຄະແນນ ໄປຕວດຊ້ຳ. ຖ້າຕວດຊ້ຳແລ້ວໄດ້ເກີນ 6 ອ່ະ ໂອເຄ ໄດ້. ຖ້າຕວດຊ້ຳເກີນ ແຕ່ຖ້າຕວດຊ້ຳໄດ້ 6 ສ່ຳເກົ່າ ບໍ່ດີແລ້ວ ໃຫ້ນອນໂຮງບານ ສັງເກດອາການ. ຄືຖ້າເກີນ 6 ໄປ ໝາຍເຖິງວ່າ ອໍ ເຂົ້າເກນທີ່ວ່າປົກກະຕິ ແຕ່ຕ້ອງສັງເກດອາການຕໍ່ນະ. ແຕ່ຖ້າຕວດຊ້ຳແລ້ວຍັງໄດ້ 6 ເທົ່າເດີມ ຫຼືໄດ້ນ້ອຍລົງ ຕ້ອງຫາວິທີຈັດການ ຢ່າງເຊັ່ນ ໂອ້ ເດັກຄົນນັ້ນຈະຜິດປົກກະຕິ ອາດຈະແບບພິຈາລະນາວ່າ ເອີ ຈະຕ້ອງຄອດຫຼືຫຍັງ ຄຸນໝໍຕ້ອງມີວິທີການຮັກສາ ໃຊ່ໄໝຄະ? ຈຳເລກ 6 ເອົາໄວ້ເນາະ. ແຕ່ຖ້າມັນນ້ອຍໆ 4 ຄະແນນນີ້ແປວ່າຫຍັງ? ຂາດອອກຊີເຈນເຮື້ອຮັງ. ຄືອັນເນີ້ຍ ອາຈານເຂົາແບ່ງໄປວ່າ ຈິງໆ ຖ້າ 6 ຄະແນນລົງມາ ມັນຂາດອອກຊີເຈນແລ້ວ ຈຳເລກ 6 ຕ້ອງຫາທາງຈັດການ ຖ້າເປັນ 6 ຄະແນນລົງມາເນາະ ຈຳໄວ້ນີ້ ຖ້າໜ້ອຍກວ່າ 6 ຈັ່ງໃດມັນກໍຂາດອອກຊີເຈນຢູ່ແລ້ວເນາະ. ສະນັ້ນ ຖ້າຄະແນນ 0 ເຖິງ 2 ອັນນີ້ເຫັນອາຈານເຂົາໃສ່ຕົວສີແດງໆເອົາໄວ້ 0 ເຖິງ 2 ຄວນໃຫ້ມີການຄອດໂດຍເລັວ. ຖ້າເຂົາອອກຂໍ້ສອບວ່າ ເອີ ຕວດມາແລ້ວມັນໄດ້ 2 ຄະແນນ ແປວ່າຫຍັງ? ການຈັດການໃຫ້ຄອດໂດຍເລັວ.